ཡ། ཁྱེད་ཚོ་མ་ཉན་ད། ཅང་མ་རེད། ཡིན་ན་ཡང་། ངས་ནམ་རྒྱུན་དུ་སེམས་འདི། དེ་ཡ་སེམས་འབད་མི་ཐུབ་གི་འདི་ཁྱེད་ཚོ་མ་ཉན་ན། ནམ་རྒྱུན་དུ་ཁྱོད་གམ་ཟིག་ནས་བུད་མེད་ཟིག་ག་སྙིང་གཏམ་བཤད་གོ་ནི་དེ་མོ་ཟིག་གི་ཚོར་བ་ཟིག་གི། ངོ་མ་ང་གཅིག་མི་གཅིག་གི། ད་ཁྱོད་འདི་ངོ་མ། གླེན་དང་ཏག་ཏག་བྱས་ནས་རང་གི་རང་གི་སེམས་མ། རེད་དྲ་ར་ཁྱོད་གམ་ན་ར། བུད་མེད་མང་ང་ཟིག་ཡོད་གི་མོ། ལྷག་པར་དུ། མཛེས་མ་རྐྱང་རྐྱང་རེད་མོ་ང་། སེམས་པའི་རྗེས་སུ་ནི་ར་ཤི་ར་ནག་ཟིག་ཆུ་ར། གལ་ཏེ། ད་ཆོག་གི་ཨོ། ཅི་དྲོས་མ། ངའི་སེམས་འདི། ནམ་ཡིན་ན་ར་ཁྱོད་ཁེར་མོ་མ་གཏོགས་མང་ང་ཟིག་ག་དབང་ནི་མ་རེད། ངོ་མ་ཡིན་ནི། ཡིན་ན་ཡང་ང་ངོ་མ་ཅིག་སྐྲག་གི་ཡ། ངོ་མ་ཟིག་གི་གལ་ཏེ་ཁྱོད་ཡང་གཏམ་ཟིག་བཤད་ཡི། ཁྱོད་དགའ་གི་ཟིག་བཏང་ན། ཁྱོད་ཆི་ཟིག་ཡིན་ལ་དེ་ནི། ཁྱོད་དེ་ང་དགའ་ཡ་ཟིག། ཅི་ཡ་ཐུབ་ཅི་ཞིག་འདྲ། ཨེ་ཐུབ། ཅི་གོ། ཅི་འདང་རྒྱོབ། མྱི་ཟིག་སེམས་གཅིག་མ་གཏོགས་ཡོད་ནི་མ་རེད། སེམས་གཅིག་གོ་མྱི་གཅིག་ག་མ་གཏོགས། མང་ང་མང་ང་ཟིག་ག་སྟེར་ས་ཡོད་ནི་མ་རེད། ད་རེད། ད་ཆོག་གི་ཟིན་ན། ད་ལན་དང་མ་ཆག་གོ། ང་ནམ་ཡང་ཁྱོད་ཡིན་ནི་ར། འོ་ཅིག་གོ། ད་ནི་འུ་ལེ་ད། ངས་རང་གི་རང་གི་ནང་ཤུགས་མི་སྟེར། ནམ་ཡིན་ན་ར་ཁྱོད་ཡིད་ཆེས་ཡོད།